ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܝܬ ܡܢܕܪܫ، ܚܕ ܡܬܘܩܐ ܒܪܝܟܐ ܠܕܐܗܐ ܚܘܪܙܐ ܚܕܬܐ، ܕܚܘܪܙܢ ܒܐܬܝܐ ܡܢ ܣܝܕܢܝ ܐܘܣܬܪܠܝܐ. ܒܢܝ̈ ܐܘܡܬܝ، ܩܕ ܗܠ ܐܚܪܢܐ ܐܕܝܐ ܒܫܪܚ ܦܠܛܐ، ܩܨܬ ܕܐܢܐ viruses ܒܢܝ̈ ܐܘܡܬܝ ܗܠܐ ܐܝܬܢ، ܐܢܐ ܗܘܝܢ ܪܒܐ ܗܡܙܘܡܐ ܠܕܐܗܐ ܡܢܕܝ. ܗܠ ܡܢ ܕܗܝ ܫܪܝܬܐ، ܓܘ January 2021 ܒܚܙܝܐ ܝܬܘܢ، 2020 ܡܚܠܝܬܐ ܐܢܐ ܗܘܝܢ ܗܡܙܘܡܐ ܥܠ ܕܐܗܐ ܩܨܬ، ܬܪܝ ܫܢ̈ܐ ܙܘܕܐ، ܗܘܝܬܘܢ ܗܫܝܪ، ܚܠܛܘܟܘܢ ܗܘܝܐ ܨܦܝܝ، ܐܗܐ ܩܨܬ ܕܢܚܝܪܘܟܘܢ ܗܡܫܐ ܗܘܝܬܘܢ ܬܡܘܙ ܟܡܐ ܓܗ̈ܐ ܓܘ ܝܘܡܐ، ܦܨܘ، ܒܠܘܟܘܢ ܚܪܚܪܝܬܘܢ ܟܡܐ ܓܗ̈ܐ ܓܘ ܝܘܡܐ، ܐܢ supplement vitamins ܫܩܠܝܬܘܢ ܠܗܘܢ، ܐܝܟܐ ܕܝܬܘܢ، ܨܦܝܝ ܝܢܐ. ܩܡܝܬܘܢ ܓܢܘܟܘܢ ܚܝܠܢ̈ܐ، ܣܒܒ ܐܢܝ variants ܚܕܬ̈ܐ ܒܢܝ̈ ܐܘܡܬܝ ܐܦܢ ܠܐ ܝܢܐ ܪܒܐ ܚܝܠܢ̈ܐ، ܐܝܢܐ ܪܒܐ ܓܠܕܐ ܒܬܦܝܐ. ܐܕܝܐ ܐܬܝܐ ܗܘܐ ܠܗ ܚܕ ܡܢܕܝ ܚܕܬܐ ܓܘ ܝܘܪܘܦ، ܣܘܝܣ ܘܕܘܟܢ̈ܐ ܐܚܪ̈ܢܐ، ܗܠ ܝܠܗ ܚܕ part ܕOmicron، ܐܝܢܐ ܒܘܫ ܙܘܕܐ ܒܠܒܚܐ ܝܠܗ. ܐܝܓܗ ܓܘ ܕܐܢܝ ܝܘܡܢ̈ܐ ܩܕܡܝ̈ܐ ܒܢܝ̈ ܐܘܡܬܝ، ܐܢܝ ܩܝܘܢܕܝܢܘܣ ܕܐܗܐ ܝܠܗ، ܝܘܡܢ̈ܐ ܩܕܡܝ̈ܐ ܢܛܪܝܬܘܢ ܠܗ ܓܢܘܟܘܢ. ܐܝܢܐ ܚܕ نصيحة ܒܥܝܢ ܝܗܒܢ ܩܐ ܐܫܘܪ̈ܝܐ ܕܝܢ، ܕܐܢܝ ܕܥܒܕܐ ܝܢܐ test، ܕܩܕ ܚܕ ܓܗܐ ܒܚܠܨܐ ܝܢܐ ܓܪܕܘܬܝ test ܟܠ ܟܡܐ ܝܘܡܢ̈ܐ، ܝܥܢܝ ܠܡܕܡ ܓܘ ܫܘܠܢ̈ܐ ܥܒܕܝ test ܩܕ ܥܒܪܝ ܫܘܠܐ ܡܘ ܝܠܗ. ܐܢܝ test ܩܕ ܝܢܐ ܟܬܢܚ ܠܗ ܓܢܘܟܘܢ، ܥܒܕܝܬܘܢ test ܩܐ ܓܢܘܟܘܢ، ܐܢܝ units، ܒܚܙܝܐ ܝܬܘܢ liquid ܐܝܬܢ ܩܕ ܝܬܘܢ ܪܦܘܝܐ، ܚܪܬܐ ܐܚܬܘܢ ܥܒܕܝܬܘܢ test ܡܬܘܝܐ ܓܘ ܩܕ ܚܨܐ ܡܚܙܝܐ ܝܬܘܢ negative ܝܐ positive. ܐܢܝ ܫܪܝܬܘܢ ܩܕܡ ܥܕܢܐ، ܩܕܡ ܕܥܒܕܝܬܘܢ test ܠܓܢܘܟܘܢ، ܩܐ ܛܘܦܣܐ، ܚܕ ܝܘܡܐ ܩܕܡ ܥܕܢܐ ܝܐ ܚܕ ܣܥܬ، ܬܪܝ ܬܠܬܐ ܣܥܬ ܩܕܡ ܥܕܢܐ ܠܐ ܗܘܝܬܘܢ ܫܬܝܐ orange juice. ܣܒܒ ܐܢ ܒܥܝܬܘܢ ܓܪܒܝܬܘܢ ܩܕ ܚܒܪܝ ܠܗ ܕܘܙ، ܚܕ ܛܦܐ ܓܘ ܕܗܝ test، ܐܢܐ unit، ܓܢܘܟܘܢ ܪܦܝܡܘܢ ܚܕ drop orange juice، ܚܘܛܘܠܐ orange juice ܦܝ، ܪܦܝܡܘܢ ܓܘܗ ܡܚܙܝܐ positive. ܐܗܐ ܝܠܗ ܡܢ ܚܕܟܡܐ ܚܒܪ̈ܘܬܢ ܕܝܢܐ ܓܘ ܕܐܗܐ field، ܝܢܐ ܚܕ ܬܪܝ ܡܢܝ professor ܝܢܐ ܒܢܝ̈ ܐܘܡܬܝ ܕhealth، ܩܕ ܐܡܪܢ ܐܗܐ ܡܢܕܝ ܝܠܗ. ܐܝܓܗ ܠܐ ܗܘܝܬܘܢ ܫܬܝܐ ܓܘ ܒܠܘܟܘܢ ܫܘܠܐ orange juice، ܘܚܪܬܐ ܐܙܠܝܬܘܢ test، ܐܝܐ ܡܚܙܝܐ positive. ܐܗܐ ܝܠܗ 100 ܓܘ 100. ܘܥܠܬܗ ܝܠܗ ܣܒܒ orange juice ܐܝܬܢ ܓܘܗ ܙܘܕܐ positive bacteria، ܐܝܬ ܐܗܐ ܡܚܠܘܛܐ ܝܠܗ ܩܐ ܕܐܗܐ unit. ܐܢܝ ܒܢܝ̈ ܐܘܡܬܝ، ܕܘܢܝܐ ܕܝܚ ܦܪܝܫܐܝܬ ܝܘܪܘܦ، ܡܪܐ ܝܢܐ ܣܗܡܐ ܙܘܕܐ ܕܥܠܡܐ ܒܬ ܕܒܩܝ. ܝܥܢܝ ܟܠ ܐܢܫ̈ܐ ܒܫܩܠܝ ܠܗ. ܘܕܐܟܝ ܒܝܕܥܝܐ ܝܬܘܢ ܐܢܐ ܓܘ ܕܐܢܝ ܬܪܝ ܫܢ̈ܐ ܐܚܪ̈ܝܐ ܒܬܪ ܕܐܗܐ pandemic ܗܘܐ ܠܗ، ܚܒܪܐ ܐܚܪܢܐ ܡܢ ܚܕ ܐܢܫܐ ܘܚܕ media ܘܚܕ ܫܘܠܐ، ܠܐ ܝܢܐ ܗܡܙܘܡܐ ܒܘܬ flu، influenza. ܠܝܬ ܚܕ ܩܛܝܬܐ ܠܗܡܙܡܬܐ. ܟܠ ܚܕܟܡܐ ܒܚܙܝܐ ܝܠܗ ܚܕܟܡܐ ܢܚܝܪܗ ܘܦܣ ܬܣܬܘܣܐ ܝܠܗ، ܝܐ ܚܕܟܡܐ ܫܘܠܐ ܕܘܓܠܐ ܐܝܬ ܠܗ، ܗܠܒܬ ܒܐܡܪܐ it's COVID. ܠܐ ܒܥܝ ܫܩܠܝ risks. ܐܝܢܐ ܕܘܙܘܬܐ، ܪܒܐ ܐܢܫ̈ܐ ܐܚܟܝ ܒܕܒܩܐ ܝܢܐ mild، ܐܝܢܐ ܐܚܟܝ flu. ܣܒܒ influenza flu ܐܢܫ̈ܐ ܟܐ ܕܒܩܝ ܗܘܘ pneumonia، ܬܘ ܡܢܗ ܟܡܐ ܢܝܚܝ ܗܘܘ، ܡܝܬܝ ܗܘܘ. ܐܝܬܐ ܐܗܐ ܡܢܕܝ ܐܢܐ ܒܥܝ ܠܝ ܬܢܘܟܘܢ ܩܕ ܝܥܢܝ ܫܪܝܬܘܢ ܡܢ ܩܕܡ ܕܐܙܠܝܬܘܢ test ܠܐ ܫܬܝܡܘܢ orange juice. Soft drink ܐܚܪܢܐ، ܡܝܐ ܫܘܠܐ، okay، ܐܢܝ ܠܐ ܥܒܕܝ ܚܕ ܟܪ، ܐܝܢܐ orange juice ܐܗܐ ܡܢܕܝ ܡܚܙܘܝܐ ܝܠܗ. ܥܠ ܕܐܢܐ rapid testers ܕܝܬܘܢ ܒܙܒܢܐ ܡܘ ܝܠܗ ܡܢ chemist ܫܘܠܐ، ܩܕ ܐܕܝܐ ܦܠܘܝܐ ܝܢܐ ܪܒܐ ܡܢ ܕܐܢܐ medical center ܫܘܠܐ ܒܝܗܒܝ ܠܗܘܢ، ܘܩܐ ܕܐܢܝ ܕܝܢܐ ܡܪ̈ܥܢܐ ܫܘܠܐ ܚܪܬܐ ܒܫܪܝ، ܘܩܐ ܡܕܪܣܐ ܚܪܬܐ ܒܫܪܝ ܦܠܘܝܐ ܒܙܘܕܐ ܕܗܘܝ ܓܘ ܐܝܕܐ ܕܥܠܡܐ. ܐܝܬ ܚܕ chemist ܝܗܒܐ ܝܢܐ ܩܐ ܐܢܫ̈ܐ، ܐܝܬ ܚܕܟܡܐ chemist ܠܝܬ ܠܗܘܢ، ܓܠܕܐ ܦܪܩܐ ܝܢܐ. ܐܢܝ orange juice ܕܪܝܬܘܢ ܓܘܗ ܒܚܙܝܬܘܢ ܥܒܕܐ ܝܠܗ positive. ܘܩܕ ܐܢܬ ܠܝܬ ܠܘܟ. ܝܥܢܝ ܐܢ ܥܒܕܬ test ܐܢܬ ܠܝܬ ܠܘܟ، ܐܝܢܐ ܐܢ ܥܒܕܬ ܫܬܝܐ orange juice ܡܥܢܝܘܗ ܐܢܬ ܡܚܙܝܐ positive ܚܕܘ. ܟܡܐ ܣܥܬ̈ܐ ܩܡ test. ܫܪܘܝܡܘܢ ܠܕܐܗܐ ܡܢܕܝ. ܐܚܪܢܐ، ܐܕܝܐ ܪܒܐ ܡܢ ܕܐܢܝ vaccines ܚܬܐ ܓܘ ܕܘܢܝܐ ܦܠܘܝܐ ܒܢܘܡܬܝ، ܗܝܟ ܚܕ ܡܢܝܗܝ ܗܠ ܐܕܝܐ ܠܐ ܡܛܝ ܠܗ ܨܦܝܝ ܐܝܟ Pfizer. ܗܠ ܐܕܝܐ Pfizer ܝܠܗ primate ܘܒܘܫ ܨܦܝܝ ܓܘ ܕܘܢܝܐ. ܦܐ ܩܕܡܝܬܐ ܐܘܢ ܫܕܘܪܘܢ ܠܐܬܪ̈ܘܬܐ ܕܘܟܢ̈ܐ ܓܪܓ ܚܡܝ ܠܗ ܗܡܫܐ ܚܘܬ ܫܒܥܝ ܚܘܬ ܣܝܦܪ ܓܘ ܡܓܕܠܬܐ. ܗܠ ܕܓܪܓ ܦܠܛܝ ܠܗ ܚܪܬܐ ܚܕ ܝܘܡܐ ܡܢ ܡܓܕܠܬܐ، ܗܠ ܢܝܚܐ ܢܝܚܐ ܕܦܫ ܫܘܠܐ ܚܪܬܐ ܝܗܒܢ ܐܝܟ ܕܡܦܠܚܝ ܠܗ ܠܐܢܫ̈ܐ ܓܠܕܐ. ܠܐ ܡܓܕܠܝ ܠܗ ܡܢܕܪܫ. ܘܐܢܝ freezers ܝܢܐ ܪܒܐ specialized. ܩܕ ܓܘ ܝܘܪܘܦ ܘܐܡܪܝܟܐ ܕܘܟܢ̈ܐ ܐܚܪ̈ܢܐ ܐܢܝ ܒܢܝܐ ܝܗܘܐ. ܐܝܬܢ ܐܬܪ̈ܘܬܐ ܓܪܘܒܐ ܝܢܐ ܒܡܠܝܘܢ̈ܐ ܕܡܠܝܘܢ̈ܐ ܕܘܠܪ̈ܐ، ܒܢܘܬܝ ܐܡܐ ܕܡܠܝܘܢ̈ܐ ܚܪܓܝ ܐܚܟܝ ܕܗܘܝ ܫܩܠܝ ܙܘܕܐ Pfizer. ܘܐܝܬܢ ܚܕܟܡܐ ܡܢܝܗܝ ܦܠܚܐ ܝܢܐ ܒܐܘܪܚܐ ܕagent، ܘܐܢ agent ܕܓܠܐ، ܘܫܩܠܐ ܙܘܙ̈ܐ ܡܢ ܐܬܪ̈ܘܬܐ ܐܝܢܐ ܠܝܬ ܠܗܘܢ Pfizer dose. ܒܥܝܐ ܝܠܗ ܩܕ ܐܢܐ ܙܘܗܪ̈ܐ ܙܝܬܢ ܩܐ ܪܒܐ ܐܬܪ̈ܘܬܐ ܕܠܐ ܗܡܢܝ ܠܕܐܢܐ agents ܘܫܘܠܐ، ܩܕ ܝܢܐ ܩܒܘܠܐ ܩܕ ܗܠ ܡܘܠܢ ܙܘܙ̈ܐ ܚܪܬܐ ܡܡܛܝܚ ܠܗܘܢ Pfizer، ܐܗܐ ܡܢܕܝ ܠܝܬ. ܐܕܝܐ ܐܚܟܝ ܐܢܐ Ministry of Health، ܟܠܗ Ministries of Health، ܝܢܐ ܐܚܟܝ the reliable sources، ܐܢܐ ܫܪܝܪ̈ܐ ܩܕ ܡܨܝܬܘܢ ܗܡܢܝܬܘܢ ܒܝܗ ܬܒܝܠܝܬ. ܟܠ ܐܬܪ̈ܘܬܐ ܗܕܟܐ ܙܐ. ܩܕ ܐܢܝ ܐܚܪܢܐ ܒܝܕܥܝܐ ܝܢܐ ܩܕ ܐܢ deal ܥܒܕܐ ܝܢܐ ܒ deal ܒܬ ܥܒܕܝ direct ܡܢ Pfizer، ܘܩܕ ܫܩܠܝ ܠܗ ܕܪܡܢܐ، ܐܢܐ vaccines. ܘܐܝܬܢ ܡܪܐ ܐܚܪܢܐ ܙܐ ܕܝܗܘܐ ܠܗ Moderna ܙܐ ܠܐ ܝܠܗ ܚܪܒܐ. ܦܠܚܐ ܝܢܐ ܠܐܚܪ̈ܢܐ. ܘܦܠܚܐ ܝܢܐ ܪܒܐ ܓܘ Britain ܕܘܟܢ̈ܐ ܐܚܪ̈ܢܐ، ܠܗܒ̈ܐ ܦܠܛܝܢܝ ܩܐ ܕܐܗܐ ܡܢܕܝ، capsules. ܩܕ ܢܝܚܐ ܢܝܚܐ ܐܚܪܢܐ ܐܗܐ ܫܪܬ، ܐܢܝ ܠܐ ܝܢܐ ܟܠܝܐ. Scientists، ܠܐ ܕܘܟܬܘܪ̈ܐ ܒܢܘܬܝ، scientists ܝܢܐ ܦܠܚܐ ܠܕܐܗܐ field ܕܟܐ ܡܫܟܚܝ ܕܪ̈ܡܢܢܐ، ܐܢܝ ܠܐ ܝܢܐ ܟܠܝܐ ܦܘܠܚܢܐ. ܦܠܚܐ ܝܢܐ ܓܘ ܟܠ ܕܘܢܝܐ. ܩܕ ܡܫܟܚܝ ܣܡ̈ܐ ܘܕܪ̈ܡܢܢܐ ܐܚܪ̈ܢܐ ܩܕ ܩܛܠܝ ܠܗ ܐܗܐ ܡܢܕܝ. ܚܕ ܓܗܐ ܦܪܩܝ ܠܗ ܐܚܪܢܐ ܩܨܬ ܕviruses ܟܠܝܐ. ܘܥܡܢ ܐܬܘܪܝܐ، ܐܢܐ ܗܡܘܢܐ ܝܘܢ ܐܕܝܐ ܐܚܪܢܐ ܒܘܫ ܚܕܝܐ ܝܢܐ، ܒܘܫ ܚܕܟܡܐ ܒܨܪܬܐ ܝܠܗ ܩܨܬ ܕinfection. ܐܝܢܐ ܗܘܝ ܗܫܝܪ ܡܢܕܪܫ، ܗܘܝ ܙܗܝܪ̈ܐ. ܚܕ ܡܢ ܪܒܐ ܕܒܝܩܐ ܝܠܗ flu ܝܩܘܪܬܐ ܫܘܠܐ ܩܐ ܛܘܦܣܐ، ܠܐ ܐܙܠ ܝܬܒ ܓܘ ܐܬܘܪ̈ܝܐ ܝܬܝܒܐ ܝܢܐ، ܡܠܝܐ ܝܠܗ ܥܘܡܪܐ ܐܙܠ ܝܬܒ ܓܘܗ. ܐܝܬܠܗ ܫܚܘܢܬܐ، fever ܐܝܬܠܗ، ܠܐ ܓܪܓ ܐܙܠ ܦܠܛ ܒܝܬܐ. ܐܙܠ ܓܘ ܚܕ ܚܠܘܠܐ. ܝܠܗ ܐܢܐ ܣܢܝܩ̈ܐ ܓܘ ܚܠܘܠܢ̈ܐ ܪܒܐ ܫܬܝ ܩܝܪ̈ܐ، ܪܒܐ ܡܘܓܕܠܗ ܫܬܝܬ̈ܐ. ܐܢܐ ܥܕܢܬ̈ܐ ܚܕܟܡܐ ܓܢܘܟܘܢ ܢܛܘܪܘ ܠܗ. ܗܠ ܕܐܗܐ ܡܢܕܝ ܦܪܩ ܟܠܢܐܝܬ، ܝܥܢܝ ܐܙܠ ܐܢܐ viruses. ܐܫܘܪ ܣܝܕ، ܡܢ health department ܐܚܢܢ contact ܝܘܚ، ܐܬܐ ܠܗ ܚܕ ܡܛܥܢܘܝܬ̈ܐ ܒܘܫ ܐܚܪ̈ܝܐ ܡܬܚ ܠܗܘܢ. ܐܢܝ ܕܐܝܬ ܗܘܐ ܠܢ ܫܩܝܠܐ ܝܘܚ، ܡܢ ܣܒܒ ܐܚܪܢܐ ܒܝܕܥܝܐ ܝܬܘܢ ܩܕ ܐܚܪܢܐ ܒܘܫ ܣܢܝܐ ܗܘܐ ܠܗ، premier ܚܕܬܐ ܐܡܪܗ ܐܚܪܢܐ ܐܢܝ ܠܐ ܝܢܐ ܐܢܢܩܝܐ. ܘܒܬ vaccine ܟܠܘܟܘܢ ܒܝܕܥܝܐ ܝܬܘܢ، ܪܒܐ ܡܢܘܟܘܢ ܝܠܗ even twice ܗܘܝܐ ܝܬܘܢ vaccinated ܗܘܝܐ، ܚܕܟܡܐ ܡܢܘܟܘܢ ܝܠܗ boosters ܫܩܝܠܐ ܝܢܐ. ܐܝܓܗ ܠܐ ܝܠܗ ܣܢܝܩܬܐ ܐܚܪܢܐ ܠܐܫܘܪ ܣܝܕ ܪܒܐ ܐܢܝ ܡܬܚ ܠܗܘܢ. ܐܝܬܢ ܡܛܥܢܘܝܬ̈ܐ ܐܬܝܐ ܝܢܐ ܩܬܢ ܝܢܐ ܡܢ police، ܩܕ ܡܬܚ ܠܗܘܢ ܡܛܥܢܘܝܬ̈ܐ ܕpolice ܕܝܢܐ ܐܣܝܪ̈ܐ ܒtraffic، ܕܝܢܐ ܐܣܝܪ̈ܐ ܒܫܬܝܬܐ، ܘܐܝܬܢ ܡܢ health department ܕܝܢܐ ܐܣܝܪ̈ܐ ܒsmoking، ܫܘܠܐ ܐܢܝ ܝܠܗ under approval ܡܬܚ ܠܗܘܢ ܐܫܘܪ ܣܝܕ. ܐܢܐ ܬܘܟܡܐ ܝܢܐ. ܟܠܗ approved by Australian government Canberra ܝܢܐ ܐܢܝ. ܒܘܬ ܬܒܝܠܝܬ ܐܬܘܪ̈ܝܐ ܕܐܚܪܢܐ ܕܝܢܐ ܓܘ ܝܘܪܘܦ ܐܕܝܐ، ܝܢܐ ܓܘ ܪܒܐ ܩܪܬܐ، ܐܬܪ̈ܘܬܐ ܬܡܐ ܬܠܓܐ، ܬܠܓܐ ܒܚܙܝܐ ܝܬܘܢ ܐܕܝܐ ܬܠܓܐ، ܬܘܪܟܝܐ ܝܠܗ، ܡܕܢܚܐ ܝܠܗ، ܥܝܪܩ ܝܠܗ، ܐܫܝܬܐ ܬܠܓܐ، ܐܡܪܝܟܐ freeze ܒܝܬܒܐ ܗܘܐ ܩܐ ܟܡܐ ܡܕܝܢܬ̈ܐ، ܟܢܕܐ، ܪܒܐ ܕܘܟܢ̈ܐ ܬܠܓܐ ܝܠܗ ܒܢܘܡܬܝ. ܐܘܣܬܪܠܝܐ ܨܦܝܝ ܐܚܢܢ ܝܘܚ ܓܘ، ܘܚܕܟܡܐ ܐܬܪ̈ܘܬܐ South America ܝܘܚ ܓܘ ܩܝܛܐ، ܐܝܢܐ ܐܬܪ̈ܘܬܐ ܐܚܪ̈ܢܐ ܡܓܕܘܠܐ ܝܢܐ. Japan، ܬܠܓܐ ܠܐ ܝܗܘܐ ܒܟܠܝܐ، ܒܪܝܐ، ܡܛܝܬܐ ܗܘܐ ܠ2 ܡܬܪ̈ܐ ܘܚܕܟܡܐ، ܐܘܛܘܡܒܝܠ ܛܡܝܪܐ. ܘܡܓܕܠܬܐ، frost، ܡܓܕܘܠܐ ܬܠܓܐ. ܐܝܬܐ ܐܢܐ ܟܠܗ ܝܠܗ ܒܕܐܗܐ climate change ܕܝܗܘܐ ܝܗܒܐ warning، ܒܬ ܗܘܝ ܪܒܐ ܢܘܪ̈ܐ، ܒܬ ܗܘܝ ܪܒܐ flood، ܒܬ ܗܘܝ ܪܒܐ ܡܛܪܬܐ، ܒܬ ܗܘܝ ܪܒܐ ܗܢܐ ܐܢ ܠܐ ܓܫܩܝ ܠܕܐܗܐ climate change. ܘܐܕܝܐ ܦܠܚܐ ܝܠܗ، ܢܝܚܐ ܢܝܚܐ ܓܪܘܒ ܐܢ ܩܢܝ ܠܗ India ܘChina ܙܐ ܐܘܦ ܐܢܝ ܣܙܓܪܝ ܝܢܝ ܡܢ ܐܡܪܝܟܐ، ܩܕ ܐܗܐ emission ܟܠܗ ܡܟܠܝ ܠܗܘܢ، ܡܒܨܪܝ ܠܗܘܢ. ܩܕ ܐܚܪܢܐ ܐܗܐ ܕܪܦܘܢܐ ܪܒܐ carbon ܫܘܠܐ ܡܒܨܪܝ ܠܗ. ܘtechnologies ܒܘܫ ܚܕܬܐ، ܡܦܠܚܝ energy ܒܘܫ ܚܕܬܐ، ܩܐ control ܕܝܠܗ climate change. Mother Earth ܪܒܐ ܫܚܘܢܬܐ ܠܐ ܝܣܩܐ، ܚܠܛܐ ܚܝܠܐ ܒܪܢܫܘܬܐ ܠܐ ܦܨܚ ܚܝܐ ܠܦܬܐ ܕܐܪܥܐ. ܐܢ ܐܣܚܢܝ، ܚܠܛܐ ܐܢܐ ܠܐ ܦܕܝܡܬܐ ܒܬ ܩܝܡܝ ܝܢܝ، ܪܒܐ ܓܙܪ̈ܝܬܐ ܘܪܒܐ ܐܬܪ̈ܘܬܐ، ܢܡܬܝ ܡܕܝܢܬܐ ܒܬ ܥܒܪܝ ܬܚܘܬ ܡܝ̈ܐ. ܡܛܪܬܐ ܠܐ ܟܠܝ. Volcanoes ܒܬ ܙܝܕܝ، ܒܬ ܦܠܛܝ، ܗܣܢܝ ܒܬ ܗܘܝ ܩܬܗ ܡܢ ܚܕܝܡܬܐ ܘܕܘܟܢ̈ܐ ܐܚܪ̈ܢܐ. ܚܙܝ ܗܘܐ ܠܘܟܘܢ ܐܗܐ volcano ܕܡܚܝ ܗܘܐ ܠܗ ܓܘ ܬܘܢܓܐ. ܝܗܘܐ ܐܡ ܩܝܬܘ ܒܢܝ ܡܬܝ ܐܝܟ ܬܢܬ 50 ܕܢ̈ܐ ܒܘܡܒܐ ܕܐܬܘܡ ܕܗܝܪܘܫܝܡܐ. ܗܪ ܓܘ ܕܗܝ ܣܩܬܘ ܦܠܛ ܠܗ. ܩܕ ܐܪܥܐ ܕܝ ܒܫܚܢܬܐ ܒܪܕܚܐ ܝܠܗ، ܢܘܝܪܐ ܝܠܗ. ܐܝܓܗ ܕܗܘܐ ܠܗ climate change ܗܘܐ ܠܗ ܗܣܢܝ ܩܬܗ ܦܠܛܢܐ. ܒܝܕܥܝܐ ܝܠܗ ܐܬܘܪ̈ܝܐ ܕܝܢ ܗܘܝ ܪܒܐ ܙܗܝܪ̈ܐ، ܪܒܐ ܗܫܝܪ، ܨܚܘܬܐ، ܐܝܟܐ ܕܒܚܝܐ ܝܢܐ. ܘܐܘܦ ܙܐ ܐܕܝܐ ܗܣܢܝ ܗܘܐ ܠܗ ܩܐ ܦܠܛܐ، ܐܚܪܢܐ ܐܝܐ PCR، ܐܘܣܬܪܠܝܐ ܓܢܗ ܐܡܪܐ ܝܗܘܐ ܩܕ ܐܢܐ ܕܐܬܝ ܡܢ overseas ܠܐ ܝܠܗ ܣܢܝܩܬܐ 72 hour ahead ܗܘܝ ܠܗܘܢ PCR، ܠܐܟܐ ܓܘ ܐܘܣܬܪܠܝܐ ܒܬ ܥܒܕܝ ܠܗܘܢ test ܐܝܓܗ ܕܡܛܝ ܝܢܝ. ܘܐܘܣܬܪܠܝܐ ܐܝܓܗ ܕܦܠܛܝ ܚܠܐ ܠܐ ܝܠܗ ܣܢܝܩܬܐ ܕ72 ܣܥܬ̈ܐ ܩܡ ܕܐܢܝ ܥܒܝܕܐ ܐܢܐ test ܐܝܬ ܠܗܘܢ flu ܝܐ ܠܝܬ ܠܗܘܢ، ܐܕܝܐ ܗܘܝܬܐ ܝܠܗ 24 ܣܥܬ̈ܐ، ܡܨܝ ܓܘ airport ܥܒܕܝ ܠܗ. ܚܕ ܝܘܡܐ ܩܕܡ flight. ܝܥܢܝ ܕܘܠܗ ܗܣܢܝ ܗܘܝܐ ܐܘܦ ܙܐ ܐܢܐ ܦܬܩ̈ܐ ܝܢ ticket ܕairlines ܫܘܪܝ ܠܗܘܢ ܚܕܟܡܐ ܒܨܠܝܐ ܛܝܡܢ̈ܐ. ܐܚܪܢܐ ܕܝ aircraft ܡܠܝܐ ܝܢܐ. ܠܐ ܝܠܗ ܩܡ ܬܡܪܐ ܟܠ ܬܠܬܐ ܐܪܒܥܐ seats ܥܒܝܪܐ ܩܡ ܝܕܥܠܐ ܕܝ ܠܝܬ ܐܚܪܢܐ. ܐܝܢܐ ܐܢܫ̈ܐ ܝܠܗ ܙܝܕܝܐ ܝܢܐ ܪܒܐ ܚܕܟܡܐ passengers، ܒܥܝ ܦܪܚܝ ܠܐܬܪ̈ܘܬܐ ܓܘܓܝ. ܗܠܐ ܓܘ ܕܐܗܐ ܙܕܘܥܬܐ ܝܠܗ ܩܕ ܒܥܝ ܗܠܐ ܦܝܫܝ. ܠܐ ܝܠܗ ܐܚܟܝ ܐܘܣܬܪܠܝܐ، ܪܒܐ ܐܬܪ̈ܘܬܐ ܬܚܡܘܢܐ ܝܢܐ ܠܐ ܐܙܠܝ ܣܦܪ ܥܒܕܝ. ܒܢܝ̈ ܐܘܡܬܝ، ܒܚܝܠܐ ܕܡܪܝܐ ܒܬ ܢܛܪܝܬܘܢ ܓܢܘܟܘܢ، ܗܘܝܬܘܢ ܗܫܝܪ ܙܗܝܪ̈ܐ، ܘܚܕܝ ܠܝ ܕܗܘܡܙܡ ܠܝ ܥܡܘܟܘܢ، ܘܗܠ ܚܘܪܙܐ ܕܒܬ ܐܬܐ ܒܫܒܩ ܠܘܟ ܫܠܡܐ ܘܦܘܫܘܢ ܒܫܝܢܐ.